ठीक निष्काम निश्चर स्थान कुलु कुलु भरे जाते झरणार झर पर्वत गहर धीरे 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 भासी उठे सुंदर वायुर लहरी सूर्य रश्मि साथे नूतन पल्लवी बुड़ित सबुज बननी को अधिकांत करी ललित समीर सदरे भासी उठे सुमधुर पुष्पकर महक पुरी नानादी पुष्पर सगंधरे मोहित हेउची एई पंच इंद्रिय महर मोर मन हुए जेपरी स्वर्गर द्वितीय पारिजात नूतन विराजमान करुची ए बन घरणी बधुए ए हाँ ही मो तपस्या थे उपयुक्त स्थली करीबी मो वेदपति सृष्टिकर्ता आराधना मनर समस्त भ्रांत कठोर तपस्या संतुष्ट कराई सृष्टिकर्ता ब्रह्म को ब्रह्मावर हेबी मु दिग्विजयी यही त्रैलोक्य धामे हे जगतपति वेदादि वेदवर चतुरायण घेरवर सहस्र प्रणाम हे सृष्टिकर्ता चतुर्वेदाधिपति ब्रह्मा तब सृष्टि रे जड़े दीन हीन तपस्या मोर हईल संतुष्ट संतान तम हई आविर्भाव दियो प्रभु दियो प्रभु दियो प्रभु दियो प्रभु निष्कपरो
ଲକେଶ୍ୱରଙ୍କର ଜପ ଭଙ୍ଗ କରିବା ପାଇଁ ଆସୁଛନ୍ତି ସରକାର ଅପସରୀ। ଜଗିବର ଭାଗ ଧ୍ୟାନ ତବ ଆଗେ ଉଭାଇଛନ୍ତି ସ୍ୱର୍ଗର ଅପସରୀ। କିଏ ତୁମେ ମାୟା ନରେ ରମ୍ଭା ଉର୍ବେଶୀ ଚାଲି ଯାଅ ମୋ ସମ୍ମୁଖରୁ। ଏଇଠାରେ ବେଦପତିଙ୍କ ଦର୍ଶନ ବ୍ୟତୀତ ଅନ୍ୟ କିଛି ନାହିଁ ପ୍ରୟୋଜନ। ଯାଅ ଚାଲି ଯାଅ ମୋ ସମ୍ମୁଖରୁ। କଠୋର ତପସ୍ୟାରେ ସନ୍ତୁଷ୍ଟ କରି ସୃଷ୍ଟିକର୍ତ୍ତା ବ୍ରହ୍ମାଙ୍କୁ ବ୍ରହ୍ମା ପରେ ହେବି ମୁଁ ଦିଗ୍ବିଜୟୀ। ଏହି ତ୍ରୈଲୋକ୍ୟ ଧାମେ ଯାଅ। ଆଶା ତମ ହୋଇଛି ନିଷ୍ଫଳ। ଚାଲି ଯାଅ ମୋ ସମ୍ମୁଖର। ହଁ ହଁ ଚାଲିଯିବ ନିଶ୍ଚୟ, କିନ୍ତୁ ମନେ ରଖ ସ୍ୱୟଂ ଗଲତେ ବିଷ୍ଣୁଙ୍କୁ ନେଇ ସହାୟତା କରି ଆଶା ତବ ହଇବ ବିଫଳ। ହଁ ହଁ ଆଶା ତବ ହଇବ ବିଫଳ। ହଁ ହଁ ଆଶା ତବ ହଇବ ବିଫଳ। ଆଶା ମୋର ପୂର୍ଣ୍ଣ ହେଉଛି କି ନା? সন্তুষ্ট মু তপস্যারে তব পুত্র কিবা অবিরাসে কঠোর তপস্যা তবে মাগ পুত্র অকুণ্ঠিত চিত্তে বর করিবে বরদান। ମୋର ଆରାଧ୍ୟ ଦେବତା ଚତୁରାନନ ଏନ ମୋର ସହସ୍ର ପ୍ରଣାମ। ପ୍ରଭୁ ଏହି ମନସ୍କାମର ଜଳେ
ଦେବତା ଇ ଦାନବ ହସ୍ତେ ନ ହେବ ମୋର ମୃତ୍ୟୁ। ସ୍ୱର୍ଗ ମୃତ୍ୟୁ ପାତାଳରେ ଅଛନ୍ତି ଯେତେ ବୀର, ସେଇ ମୌନଙ୍କୁ ତିଳେ ମାତ୍ର ନାହିଁ ଭୟ। ଆଉ ଚାବନ କୋଟି ଗଣ୍ଡା ଯୁଗକୁ ଦିଅନ୍ତୁ ହେ ବର, ଜୟ କରି ଉଡ଼ାଇବେ ତ୍ରିଭୁବନେ ବିଜୟ ପତାକା ତମ ଆଶୀର୍ବାଦେ। তথাস্তু পুত্র ওই মহাযুধা ত্রিভুবনে উড়াও বিজয় পতাকা, সঙ্গে ঘেনি সৈন্য সেনা অসংখ্য দানব, লঙ্কা নগরে কর আধিপত্য। তবে করুচি কল্যাণ, সুখে যাও গন্তব্য পথে তব। তবে আসুচি বছ সদামଙ୍କୁ মোর, କାର୍ଯ୍ୟ ତୁମ ହୋଇବ ସଫଳ। ହଁ ହଁ, କାର୍ଯ୍ୟ ତବ ହୋଇବ ସଫଳ। আনন্দ মহানন্দ, বহু দিন পরে সৃষ্টিকর্তা ব্রহ্মাଙ୍କୁ তপস্যাରେ ସନ୍ତୁଷ୍ଟ করে ଆଜି ମୁଁ ବର ଲାଭ କରିଛି। ଆଉ ଚିନ୍ତା ନାହିଁ ମୋର, ସ୍ୱର୍ଗ ମର୍ତ୍ତ୍ୟ ପାତାଳକୁ ଯିବି ଏଇ ବାହୁବଳେ। 33 କୋଟି ଦେବତାଙ୍କୁ ଘଟାଇବି ଅଧରେ ମହ। ଯିବେ ଏହି ମୁହୂର୍ତ୍ତରେ ଯିବେ ମୋର ଜ୍ୟେଷ୍ଠ ମାତା କୁବେରଙ୍କୁ ଯୁଦ୍ଧରେ ପରାଜିତ করে ছড়াই আনিবি তার স্বর্ণময় মুকুট। এ আমার সত্য সত্য ত্রিবার সত্য। হরি আই রাজনীতি মরি নাই লঙ্কাপতি। জয়